โอเค 47 ကိုကြည့်ရှုအားပေးနေကြတဲ့ပရိသတ်တယောက်ရှင်စီအားလုံးပဲမင်္ဂလာပါရှင်။ ကျော်ကတော့မိသူကျော်ဖြစ်ပါတယ်။အခု ဒီ 47 မှာအပတ်စဉ်ထုတ်လွှင့်နေကြဖြစ်တဲ့ Sally Essential Things ဆိုတဲ့အစီအစဉ်လေးမှာကျော်အမြဲတမ်းအပြင်သွားတဲ့အခါတိုင်းမှာယူဆောင်လေးရှိတဲ့ပစ္စည်းလေးအကြောင်းပြောပြသွားမှာဖြစ်ပါတယ်ရှင်။ ဖုန်းလေးပေါ့နော်အဖုန်းကတော့အများတိုင်းယူသွားတယ်ဘာလို့ဆိုတော့ဒီဖုန်းထဲမှာကျော်ကဒီတူတူပလန်ပေါ့နော်တနေ့ဒါဘယ်ချိန်မှာဘာလုပ်မယ်ဆွဲဟာလေးအဲ့လိုမှတ်ထားရယ်ပြီးရင်အချိန်ဇာတ်ရည်လည်းအမှတ်ထားရယ်ပြီးတော့အပြင်တစ်ခါလေမျောလိမ့်မယ်တချင်းတွေပါလေဆိုပြခိုင်းတဲ့ခါဆိုလို့ရအောင်လို့ဖုန်းထဲမှာဆွေရရတဲ့ချင်းလေးတွေအတန်ဖြောက်ထားရဟာလေးပေါ့နော်အဲ့လေးထည့်ထားရခါကျတော့ဖု
อีฟงเลยก็จะไอ้ตะเชนนี่ไอ้ก้าวบ่มาไว้ผิดๆบ่เนาะตะเชนนี่หน้าท้องเนี่ยค่ะจ้าเลยရှင်นะอีฟงเนี่ยหลูเว้ยแล้วพี่เนี่ยตะคาเลยจ้าเลยရှင်ไอ้โหสาจี้ไหลบ่าวยောက်หนีไปมาเลยตะคาเลยไอ้โหสาโหแลหน้าท้องลงยาเลยไอ้ลูกค้าမျိုးก็บ่าวส่วนเลยตึกสิทธิ์เนี่ยไอ้สรเอาอีฟงนี่เนี่ยมาปูไปแล้วอึนไปแล้วค่ะจ้าอีฟงเนี่ยแหละอเมยส่งทอดไปดิบ่เนาะแม่นเลยป่ะแม่นเหรอลิไอ้ฟงเท่มาเลยไอ้โหโกเซลฟี่เนี่ยแม่นจี้เลยอ่ะสมมุติดิแม่นเนี่ยจ้ะดิเด้มาตัวหว่าแม่นบลูลี่เนี่ยตะผักกับแม่นบลูลี่ป่ะเลยสรแล้วปูไปแล้วอนิกะแลเมียนอ่ะไอ้ลูกตะเตชาแลเมียนเนาะตะคาเลยอเปลี่ยนตั้วลูกโหโกเวเมคเกตดิบาเลยกั่นเนี่ยเอาบาเซนเลยไอ้ลูกแม่นเนี่ยมาปูไปเตชาเมียนอ่ะคาจ้ะแม่นนี่ส่งตั้วอ่ะป่ะเนาะพี่รู้ရှင်တော့ดิหว่าနှခမ်းနေလေးပေါ့နော်နှခမ်းနေလေးဆောင်သွားရဲ့အာတော်တော်များများအဲ့လို main ကလေးကြီးလဲဟိုကြော်တင်တာကတော့လေတော်တော်များအဲ့လိုအပြင်သွားတဲ့ခါကျရင်ဟို makeup တွေပါအရင်မဆောင်လိုက်ရင်တော့နှခမ်းနေလေးရဆောင်သွားရောနော်အာနှခမ်းနေရကြောက်တခုဟိုကြော်ဆိုရင်နှခမ်းနေဘယ်လိုသုံးလဲဆိုတော့အဲ့နှခမ်းလဲဆိုရယ်ပြီးတော့အာပါနေအနေနဲ့လဲသုံးတယ်ပေါ့နော်အာအခုနည်းနည်းလေးဆွကြည့်လိုက်မှာပေါ့နော်ပြေအဲ့လိုမျိုး pleasure အနေနဲ့ပါနေနေနဲ့လဲအဲ့ဒါတုံးနေခါလေးပါအဲ့လိုအယောင်ရော့သွားခါကြလို့ရှင်အဲ့နှခမ်းလေးလည်းတောက်ပို့လိုက်တာပေါ့ပြီးလို့ရှင်ဒီဟာပေါ့ရင်းမွေးလေးရင်းမွေးလေးအဲ့လိုအပြင်သွားတဲ့ခါကျရင်ကောက်ဘွားဆင်းပြီးတော့တနေရာသွားရမှာဆိုအရင်ဆုံးကောက်ဘွားဆင်းနိုင်တဲ့အရင်မွေးလေးဆွတ်သွားတယ်ပေါ့နော်ပို့ပြီးတော့မွေးနေရလို့နောက်ပြီးခါလေးကျရင်အဲ့လိုတနေ့လုံးလေးတောက်လျှောက်ဟိုတချင်းဆိုပဲပွဲပြီးပါသွားလို့ရှင်တယ်လို့အကြာကြီးနေနေရတဲ့အချိန်ကြီးရှိရဲ့အဲ့လိုကြာရင်နည်းနည်းလေးဟိုနေနေနဲ့ကြာလာရင်အရင်မွေးလေးကောက်ဆွတ်လိုက်တာပေါ့နော်အဲတက်ဆူသွားရင်လည်းအဲ့တိုင်းပဲရင်မွေးဘူးလေးထည့်ရပါဟုတ်အာပြီးတော့ဒီမှာဘီလေးပေါ့နော်ဘီလေးကတမီးကကြောက်အာမရှိမဖြစ်လိုအပ်တယ်ပြီးရလို့လဲဆိုရင်စမိတ်ချရတဲ့ခါကျတော့စမိတ်ကအလေးတိုက်ရင်လည်းအဲ့လိုလွင့်သွားရင်စမိတ်ကပုံရမ်းပြက်သွားပြီးစမိတ်ကလေးငကူကလေးကကောက်တက်တဲ့အချိန်ရှိရောစမိတ်ကဒီဘီလေးနဲ့အဲ့လိုပုံလေးပြန်သွင်းတော့ရတာဆိုတော့အပြင်ရောက်တိုင်းစမိတ်အတွက်ပေါ့နော်ဘီရမရှိဖြစ်ဆောင်ရဲอ่าส่งได้เลยสวัสดีไอ้บ๊อบินนี่บ๊อบินนี่ไอ้บ๊อบินอ่ะจ้ะชูอ่ะไอ้ลูกตะคู่หมัดต่อมั้ยโหเล็ดดิบายมาไปยิ้มมาไปทาว่าไอ้ลูกอย่างเงี้ยอ่าบ๊อบินนี่หลูราชื่อไอ้ลูกอ่าจอแล้วตะคายจ้ะแล้วရှင်อ่ําไม่ทีนโหโฟนนัมเบอร์ดิบายก็หมัดอ่ะมั้ยဆိုแล้วโฟนเนี่ยมาหมัดเลยอ่ะแต่ว่าจ้ะไอ้ลูกกระมังกระดั้นဆိုเลยရှင်ดิไอ้ไอ้อย่างเงี้ยโฟนเนี่ยก็ไม่หมัดနိုင်เนาะไอ้อย่างเงี้ยโฟนมาหน้าถองนี่เนี่ยบ๊อบินนี่ทุบไปแล้วเล็ดมาหมัดไล่ตาก็ป่ะไอ้ลูกတော့บ๊อบินนี่เลยส่งทอดไปเลยป่ะเนาะအပီရောအခုကဒီလက်တန်စီပေါ့နော်အခုကဒီကိုဗစ်တွေလည်းဖြစ်နေရဆိုတော့လေဒီကိုရိုနာဗိုင်းရပ်စ်ကလည်းအဲ့လိုဖြစ်နေရောအများတန်းဘယ်တော့တော့ဟိုကားပေါ်တက်တဲ့ခါမှဆိုလဲဒီလက်စီရဲ့ကားပေါ်ဆင်းလေလက်စီရဲ့ပြီးရင်တယောက်ရဲ့အိမ်ရောက်သွားပြီဆိုလဲအဲ့အိမ်တော်တော်များများမှလည်းအခုကလက်တန်စီထားထားတယ်ဒါပေမဲ့အာမရှိခဲ့သည်ရှိသော်ဆိုပြီးတော့ကျွန်တော်အများတန်းအဲ့လိုလက်တန်စီလေးလည်းဆောင်သွားရပေါ့နော်ဆီရီပြီးတော့ဆောင်းသွားဆိုတော့ဒ
เสียไอ้ยังนู้นว่าดีเทมาอะลูสติดไปสองตัวอะคู่จะอะลูมาสองตัวไปเดี๋ยวว่าสองตัวเลยสักคู่จะแมสลีลีนั่นกูอะลูดีได้เทตาสายอะลูที่บูลีเทลลีเทตาอะไม่ไม่ยังไอ้มาตัวเจ้าบินตัวเลยสิแมสเตอร์บูดกูยังโชคไปอะลูยังส่งโชคไปได้บินตะขาตัวเองตะคู่เทตาวันนั้นดีเทมาอะลูเข้าไปตะคู่เทตาเอแมสลีบอกไม่โชคไปได้เลยถ้าทีพีซีอย่างถ้าจะว่ามีอะไรบ้างเนาะเป็นตัวขายอะไรเนาะเป็นมันจะกินเนาะตั้งกลุ่มตัวอะไรอย่างเราตั้งกลุ่มตัวขายอะไรมาในตลาดสองตัวพี่เดแต่เช่นสูบบุหรี่บาร์ลี่ตัวนี้เลยชาพีซีเลยช่วยทำให้มันชิมพิการว่าทีพีซีเลยสองตัวเลยบ้างเนาะแล้วมีอะไรจะสองตัวพี่เดทำให้ชิมพิพิซีเลยบ้างเนาะโอเคแล้วจะยังที่นี่เซลิสันเชติงบ้างเนาะเซลิสเซฟังงานในวิวทูลเนี่ยที่ซีซั่นนี้ก็จะชูอัพนี่ชาเลยปริตเตที่เอาเช่นสิ่งใดก็จะว่าเจสุอันยังอีกเจมาเช่นโอเคดีนี้ซีซั่นนี้ก็ดีแล้วเนี่ยเป็นนุสบายเช่นโอเคเจสุเจมาเลยตาตา